ၼႆႉဝႃႈ ၵူၼ်းၼႆႉဝႃႈ ယိုဝ်းႁႃႉ။ ၼႆႉ လႅၼ်ႈလႅၼ်ႈ မၼ်းမႃးထႅင်ႈတူဝ်။ ၼႆႉ ၵိုတ်းတႄႉဢႃႈ။ တူၵ်းၵႂႃႇယူႇၼၼ်ႉ။ ဢိူဝ်ႈ ႁဵတ်းၼႆၵႃႈ။ ၵေႃႈလႆႈပဵၼ်မႃးႁၢႆႉၼႆႉ။ လိုဝ်ႈတၢႆၼႆႉ တီႈတႄႉလႆႈ ၼေႃႈႁႃႉ ယူႇလႂ်မၵ်းၼႆႉႁႃႉ မၵ်းဝႃႈပွႆႇ။ Watch out! Thank you. ပိုတ်ႇသၢမ်ယဝ်ႉၼႃႇ။ Thank you. Thank you. Watch out! Watch out! Marked a location. Thank you. ขอบคุณ။